two, three, four, five. Once I counted his life. पागल ना कर। जी एक पागल भारा जय राजेश महाराणा। राजेश किए ता छोड़ा मो पखर तुम काम कर এই ফাগুণরে তাতেলো শহর ধুইলা এই ফাগুণরে তাতেলো শহর ধুইলা সিলাইলা সিলাইলা চিক চিকলা সিলাইলা সিলাইলা চিক চিকলা মুখে বড় কাপড়িবি কাবড়িবো কিন্তু কাইকি মোর দোস্ত কর দোষ দনু দোষ হচ্ছে তো যৌবনর দোষ হচ্ছে তো গোড়ার উপর সব শৃঙ্খলা বড় জীবনে হলে নিশ্চিত পুরা সুন্দর অনুভব ବିଲେଇ ଦେଖିବାକୁ ଭାରି ସୁନ୍ଦରୀ ହେଲେ ତା ମୁହଁ ଚାହିଁଲେ ପୁରା ଆସିବ କିନ୍ତୁ ଭଲ ଭଲ ଭଲରେ ରହିଆ ନୁହେଁ ମୁଁ ପସନ୍ଦ ନୁହେଁ ଭଳିଆ ମୂର୍ଖ ଦେଖିଆ ମୋ ପଣ୍ଡିତ ଗଲା ମାର୍କେଟ ଘାଟିବ ମୁଁ ତତେ ଟିକେ କାମୁଡ଼ିବି ହେଲେ ମୁଁ ମହିଳାମାନଙ୍କୁ ଭାରି ସମ୍ମାନ ଦିଏ କେବଳ କାମୁଡ଼ିବା ପାଇଁ ବ୍ୟବହାର କରେ ତୁ ମରିସ ନା ଜାନୁଆର ମୁଁ ତତେ ଚିହ୍ନିନି କି ଜାଣିନି ଆରେ ମୋର ଅପରାଧ କଣ କାହିଁକି ମୋର ଏତେ ବଡ଼ କ୍ଷତି କରିବାକୁ ଆସିଛୁ ରହିଯା ବା ଫୁର୍କିନା ଉଡ଼ିଗଲା ଭଉଣୀ ଫୁର୍କିନା ଉଡ଼ିଗଲା କାନି ସେଇ କାନି ପାଇଁ ମୁଁ ପାଗଳ କେବଳ ତୋତେ ପାଇବା ପାଇଁ 6,70,000 ଟଙ୍କା ଖର୍ଚ୍ଚ କରିଛୁ अरे कहाँ भाई खर्च किए से ରହିଯା ଆପଣମାନେ ଦେଖିବାକୁ ପାଇବେ ଦ ମୋଷ୍ଟ ପପୁଲାର ମ୍ୟାନ୍ ତ ଭାଇ भाई अगर है पहाड़ों ही ठिया भी भलो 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 रे भैया नुहे मो बसंत नुहे मोलिया ओखरा कियो मो पंडित गलो मार्केट घाटिबो राजेश बोलू पहाड़ों ही ठिया लागे पहाड़ तो चूरमा रही गला भलो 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 रे रहिया नुहे मुक्त संत नुहे बलिया
ଅଙ୍କରେ ଠିଆ ମୋ ପଣ୍ଡିତେ ଗଣ ମାର୍କେଟ ଘାଟିବ ରାଜେଶ